ສະບາຍດີພໍ່ແມ່ພີ່ນ້ອງສູ່ຄູ່ສູ່ຄົນທີ່ເຂົ້າມາເບິ່ງ. ມື້ນີ້ບ່າວສົມຈິດມີແນວມາເລົ່າສູ່ຟັງພີ່ນ້ອງ. ຮູ້ສຶກວ່າບ່າວສົມຈິດດີໃຈ ດີໃຈພີ່ນ້ອງ ທີ່ບ່າວສົມຈິດໄດ້ມາໄທເນາະ ແລ້ວກະມີພີ່ຄົນໄທແມ່ນໃຈດີຂະໜາດພີ່ນ້ອງ. ບໍ່ຄິດບໍ່ຝັນວ່າຊິມີຄົນໃຈດີປານນີ້ເນາະ. ກະຖືວ່າເປັນນ້ຳໃຈກະວ່າໄດ້ເນາະ ເພາະວ່າຄົນໄທເອີ້ນວ່າເປັນຄົນມີນ້ຳໃຈວ່າຊັ້ນຊະ. ບໍ່ຄິດວ່າພີ່ຄົນໄທ ທັງທີ່ວ່າບໍ່ຮູ້ຈັກກັນເລີຍ ເພິ່ນລ້ຽງອາຫານບ່າວສົມຈິດເນາະ. ບ່າວສົມຈິດກໍດີໃຈຂະໜາດນັ້ນ ປຶ້ມໃຈດີໃຈແຮງ. ຖືວ່າເພິ່ນມີຄວາມເອື້ອເຟື້ອເຜື່ອແຜ່ເນາະ. ພີ່ຄົນໄທເພິ່ນນີ້ ເອີ້ນວ່າເພິ່ນມີຄວາມເອື້ອເຟື້ອເຜື່ອແຜ່ ພີ່ນ້ອງເອີຍ. ດີໃຈຂະໜາດເນາະ ທີ່ເພິ່ນໄດ້ລ້ຽງອາຫານ. ເຖິງວ່າມັນຊິໜ້ອຍ ແຕ່ມັນກໍເປັນຄວາມພູມໃຈຂອງບ່າວສົມຈິດເນາະ ທີ່ມີຄົນລ້ຽງອາຫານ ທັງທີ່ວ່າເຮົາບໍ່ໄດ້ຮູ້ຈັກກັນເນາະ. ຮູ້ຈັກກັນເດ້ພີ່ນ້ອງ. ປຶ້ມໃຈອີກຢ່າງໜຶ່ງວ່າຄົນໄທມີມາລະຍາດທີ່ດີເດ້ພີ່ນ້ອງ. ທີ່ບ່າວສົມຈິດມາກຸງເທບຄັ້ງແລກ ຄືບ່າວສົມຈິດໄປຕະຫຼາດນີ້ລະ ບັງເອີນວ່າເພິ່ນຍ່າງມາຕຳເຮົາ ເດີນມາຊົນເຮົາ ເດີນມາຊົນເຮົາ. ຄົນໄທກໍວ່າ ຂໍໂທດຄ່ະພີ່ ຜົມກໍບອກວ່າ ໄມ່ເປັນໄລຄັບ ໄມ່ເປັນໄລ ເພາະວ່າໄມ່ໄດ້ຕັ້ງໃຈ. ຮູ້ສຶກວ່າດີໃຈມາກ ຄົນໄທເຮົາມີນ້ຳໃຈໃຫ້ກັບຄົນລາວ. ບ່າວສົມຈິດເປັນຄົນລາວນະຄັບຜົມ ບ່າວສົມຈິດເປັນຄົນລາວ ຮູ້ສຶກດີໃຈມາກ. ແລ້ວກໍພີ່ຄົນນີ້ທີ່ລ້ຽງອາຫານບ່າວສົມຈິດ ກໍຮູ້ສຶກແບບພູມໃຈມາກ ດີໃຈມາກທີ່ພີ່ເຂົາມີນ້ຳໃຈ ແລ້ວກໍເປັນຄົນດີ ໄມ່ຮູ້ນະ ສຳລັບບ່າວສົມຈິດວ່າພີ່ເຂົາເປັນຄົນດີນະ ທີ່ເຮົາໄດ້ພູດຄຸຍກັນ ໂອ້ລົມສົນທະນາກັນນະ ຮູ້ສຶກດີໃຈມາກ. ດຽວໄປເບິ່ງເລີຍນະທຸກຄົນ ໄປດູກັນເລີຍ. ບ່າວສົມຈິດອາດຈະພູດໄທໄມ່ຖະໜັດເທົ່າໃດນະ ແຕ່ພະຍາຍາມສື່ສານໃຫ້ທຸກຄົນໄດ້ເຂົ້າໃຈ ທັງໄທ ແລະກະລາວ ພາສາລາວ. ຖ້າເວົ້າພາສາລາວນີ້ ບ່າວສົມຈິດຖະໜັດຢູ່ຄັບພີ່ນ້ອງ ແຕ່ເວົ້າພາສາໄທອາດຊິບໍ່ຖະໜັດປານໃດ. ແຕ່ບ່າວສົມຈິດຊິພະຍາຍາມເວົ້າໄທ ແລະກະເວົ້າລາວເນາະ ປະສົມປະສານກັນເນາະພີ່ນ້ອງເນາະ ເພາະວ່າໄທລາວເຮົາພີ່ນ້ອງກັນເນາະພີ່ນ້ອງເນາະ. ດຽວໄປເບິ່ງຕອນເພິ່ນເອົາອາຫານມາໃຫ້ເນາະ ໃຫ້ຖ່າຍຄລິບນຳ ແລ້ວກະຮູ້ສຶກວ່າ ໂອ້ ດີໃຈຂະໜາດພີ່ນ້ອງ. ໄປເບິ່ງກັນເລີຍ. ໃຫ້ໄປກິນເລີຍຫວາ? ຕັກກິນດ້ວຍ. ຢ່າມຸງ ຢ່າມຸງ ໃຫ້ມຸງ. ເຮີ້ຍ ດຽວເຜື່ອດຳຕາມ. ໂອ້ຍ ຄັບ ຄວັນຂະໂມງແລ້ວຄັບ. ໂອ້ ຄວັນມາກຄັບ ເປັນຕາແຊບມາກ ເປັນຕາແຊບມາກ. ເອົາແລ້ວ ເອົາແລ້ວ. ໂອ້ ນີ້ມາກຸງເທບ ກທມ ຄັ້ງແລກນະຄັບ. ຕຸ້ມຕາ ຕຸ້ມຕາມາແລ້ວ. ແຊບ ແຊບ ແຊບຫຼາຍພີ່ນ້ອງ ແຊບຫຼາຍພີ່ນ້ອງ ແຊບຫຼາຍ. ຂອບໃຈ ຂອບຄຸນ ຂອບຄຸນເດີ ຜູ້ໃຫຍ່ໃຈດີເພິ່ນລ້ຽງເນາະ ໃຫ້ເພິ່ນກິດຈະການຈະເລີນຮຸ່ງເຮືອງເນາະ ໃຫ້ສຸຂະພາບແຂງແຮງ. ນີ້ຜູ້ໃຫຍ່ໃຈດີ ຈ້າ ສຸຂະພາບແຂງແຮງ ສຸຂະພາບແຂງແຮງ. ຈ້າ ເຊັ່ນກັນ ເຊັ່ນກັນ. ໂອເຄ ເຕັມທີ່ຄັບ ແລ້ວກໍ ມື້ນີ້ບ່າວສົມຈິດຮູ້ສຶກດີໃຈຫຼາຍ ທີ່ພີ່ຄົນໄທເພິ່ນລ້ຽງອາຫານບ່າວສົມຈິດເນາະ. ພີ່ຄົນໄທເພິ່ນກໍໃຈດີ ໃຈດີພີ່ນ້ອງເອີຍ. ຖືວ່າເປັນຄັ້ງແລກຂອງບ່າວສົມຈິດທີ່ມາກຸງເທບເນາະ ທີ່ພີ່ຄົນໄທເພິ່ນລ້ຽງອາຫານບ່າວສົມຈິດ ທັງທີ່ວ່າບໍ່ຮູ້ຈັກກັນເດ້ພີ່ນ້ອງ. ຖືວ່າຄົນໄທເປັນຄົນມີນ້ຳໃຈເນາະ. ເພິ່ນລ້ຽງອາຫານບ່າວສົມຈິດ ບ່າວສົມຈິດກໍດີໃຈ ດີໃຈເດ້. ກໍບໍ່ຮູ້ລະ ສຳລັບບ່າວສົມຈິດກໍຮູ້ສຶກວ່າດີໃຈເນາະ ເຖິງມັນຊິເປັນອາຫານຈານດຽວ ແຕ່ນ້ຳໃຈລົ້ນເຫຼືອເນາະ. ກໍຖືວ່າດີໃຈຫຼາຍ ຖືວ່າພີ່ຄົນໄທລາວໃຈດີທັງສອງຄົນເນາະ ເພິ່ນກໍໃຈດີ ໃຈດີພີ່ນ້ອງເອີຍ. ຄືບ່າວສົມຈິດໄປຕະຫຼາດຄືກັນເດ້ພີ່ນ້ອງ ເພິ່ນໃຈດີ ໃຈດີກໍໄດ້ ຂະໜາດແມ້ກະທັ່ງເພິ່ນຕຳເຮົາຫັ້ນນະ ເພິ່ນກໍຍັງວ່າ ຂໍໂທດຄ່ະພີ່. ໂອ້ ກໍຖືວ່າຄົນໄທເຮົາມີນ້ຳໃຈອີ່ຫຼີພີ່ນ້ອງເອີຍນະ. ປະເທດໄທໜ້າຢູ່ສຸດໆເນາະ. ຖ້າຄົນເຮົາມີນ້ຳໃຈຕໍ່ກັນ ມັນກໍເປັນສິ່ງທີ່ດີ ແລ້ວກໍມີຮອຍຍິ້ມໃຫ້ກັນແລະກັນ ຊີວິດເຮົາກໍຈະມີຄວາມສຸກ ວ່າຊັ້ນໆສາພີ່ນ້ອງເນາະ. ເອີ້ນວ່າແບ່ງປັນ ເຖິງເຮົາຊິບໍ່ແມ່ນຍາດຕິພີ່ນ້ອງກັນ ແຕ່ເຮົາກໍເປັນມະນຸດດ້ວຍກັນ. ເຮົາກໍດີອົກດີໃຈ ພີ່ເພິ່ນມາຜ່ອນຄາຍເນາະ ເອີ້ນວ່າມາກິນດື່ມ. ນີ້ ຕອນນີ້ເພິ່ນກໍປ້ອນບ່າວສົມຈິດ ໂອ້ຍ ບ່າວສົມຈິດກໍຂີ້ອາຍ ຂີ້ອາຍພີ່ນ້ອງເອີຍ ບັດນີ້ນະ ຫົວແທ້ຫົວວ່າ ເພິ່ນພະຍາຍາມປ້ອນກິນຜັກ ມີວິຕາມິນຊີໄດ໋ພຸ້ນນະ ກິນຜັກ ບ່າວສົມຈິດຂີ້ອາຍເຂີນໆພຸ້ນນະ ນັ້ນ ເອົາອີກແລ້ວ ເອົາອີກແລ້ວ ນັ້ນໆໆໆ ເພິ່ນຫຍອກບ່າວສົມຈິດຕະລະ ໂອ້ໂຫ ເພິ່ນຫຍອກ ໂອ້ຍ ເປັນຄັ້ງແລກຂອງບ່າວສົມຈິດທີ່ມີຄົນປ້ອນ ພີ່ນ້ອງເອີຍ ບໍ່ເຄີຍປ້ອນ ບໍ່ມີໃຜປ້ອນບ່າວສົມຈິດເທື່ອເນາະ. ຖືວ່າລາວກໍຫຍອກເຮົາເນາະ ກໍດີໃຈ ດີໃຈຫຼາຍເນາະ ເພິ່ນຫຍອກເຮັດໃຫ້ເຮົາຫົວໄດ້ວ່າຊັ້ນຊະ ມາຕອນໂອເຄຮາໄປນຳ ພີ່ນ້ອງເອີຍ. ອັນນີ້ຄົນເຮົາເນາະ ບໍ່ຈຳເປັນທີ່ຈະຊີຣຽສຫຼາຍເກີນໄປກັບຊີວິດເນາະ ແລ້ວກໍບໍ່ຈຳເປັນທີ່ຈະຈິງຈັງຫຼາຍເກີນໄປກັບຊີວິດ ບາງສິ່ງບາງຢ່າງເຮົາກໍຄວນມີຄວາມສຸກກັບມັນເນາະ ບໍ່ຕ້ອງຊີຣຽສ ກໍຄືພີ່ໆເພິ່ນແຫຼະ ເພິ່ນມາຜ່ອນຄາຍເນາະ ມາຮ້ານອາຫານແຫ່ງໜຶ່ງເນາະ ເພິ່ນກໍໄດ້ມາພໍ້ກັນຫັ້ນລະ ເອີ້ນບ່າວສົມຈິດເຂົ້າມາວ່າຊັ້ນຊະ ເຮົາກໍດີອົກດີໃຈ. ອັນນີ້ຄືເດັກເສີບເດີ ເດັກເສີບ ເດັກເສີບຮ້ານນີ້ເນາະ ງາມເດ້ ສາວລາວງາມ ແຕ່ວ່າພີ່ນ້ອງເອີຍ ບ່າວສົມຈິດກໍມານຳໝູ່ຫັ້ນແຫຼະເນາະ ບໍ່ພໍ້ເພິ່ນ ກໍດີອົກດີໃຈເດ້ພີ່ນ້ອງເອີຍ. ນີ້ແຫຼະຄົນເຮົາເນາະ ທີ່ຢູ່ຄົນລະປະເທດ ຂໍແຕ່ມີນ້ຳໃຈເຊິ່ງກັນແລະກັນເນາະ ບໍ່ເປັນພິດເປັນໄພກັບໃຜ ກໍດີແຫຼະພີ່ນ້ອງເອີຍ ກໍມີຄວາມສຸກແລ້ວເນາະ. ຄືບ່າວສົມຈິດນີ້ບໍ່ມີພິດມີໄພເດີພີ່ນ້ອງເດີ ບໍ່ມີພິດບໍ່ມີໄພກັບໃຜເນາະ ເປັນຄົນທີ່ຂີ້ອາຍແນວໜຶ່ງພີ່ນ້ອງ ຂີ້ອາຍ ຂີ້ອາຍ ແຕ່ວ່າໃຈດີເດ້ ບໍ່ເຄີຍເຮັດໃນສິ່ງທີ່ຜິດວ່າຊັ້ນຊະ ບໍ່ເຄີຍລັກອີ່ຫຍັງຂອງໃຜດອກ ເອີ້ນວ່າເປັນຄົນບໍລິສຸດໃຈເນາະ. ມາບ້ານເພິ່ນ ເຮົາຕ້ອງນອບນ້ອມຖ່ອມໂຕຫັ້ນນະພີ່ນ້ອງເອີຍ ບ່າວສົມຈິດກໍໄດ້ເກງໃຈຄືກັນຫັ້ນລະ ອາໄສບ້ານເພິ່ນເມືອງເພິ່ນເນາະ ຖືວ່າບ່າວສົມຈິດກໍດີອົກດີໃຈທີ່ເພິ່ນລ້ຽງອາຫານບ່າວສົມຈິດ. ຕອນນີ້ບ່າວສົມຈິດກຳລັງກິນອາຫານ ອາຫານກໍອາຫານທາງເໜືອເດ້ພີ່ນ້ອງເອີຍ ກິນຄັ້ງແລກຂອງບ່າວສົມຈິດກໍແຊບ ແຊບເນາະ ແຊບຫຼາຍ ພາສາອີສານວ່າແຊບຫຼາຍ ພາສາໄທວ່າ ອະລ່ອຍມາກ ອະລ່ອຍມາກ ອະລ່ອຍມາກນະຈ໊ະ ຊັ້ນນະ ປະມານນີ້ພີ່ນ້ອງເອີຍ. ບ່າວສົມຈິດກໍເວົ້າໄທບໍ່ໄດ້ດອກ ເວົ້າໄທໄດ້ຢູ່ ແຕ່ວ່າອາດຊິຕົກໆຂັດໆ ພີ່ນ້ອງເອີຍ ບໍ່ຖະໜັດກັບການເວົ້າໄທ. ຕອນນີ້ພີ່ໆເພິ່ນກໍສົນທະນາກັບໝູ່ກັບຄູ່ເນາະ ເຫັນແລ້ວກໍດີອົກດີໃຈ ເຮົາກໍກິນ ໜ້າທີ່ກິນຢ່າງດຽວ ໜ້າທີ່ທານກໍທານຢ່າງດຽວ ພາສາອີສານວ່າກິນເດີ ພາສາໄທວ່າທານ ທານໃຫ້ອະລ່ອຍນະຄະ ປະມານນີ້ແຫຼະພີ່ນ້ອງເອີຍ. ກໍຮູ້ສຶກວ່າກຳລັງກິນ ກຳລັງສົນທະນາເວົ້າສູ່ເພິ່ນຟັງ ນີ້ແຫຼະ ຄວາມສຸກຂອງຄົນເຮົາມັນກໍມີບໍ່ຫຼາຍພີ່ນ້ອງເອີຍ ອັນນີ້ຄືຄວາມສຸກອີກແບບໜຶ່ງເດີພີ່ນ້ອງເດີ. ຖືວ່າບ່າວສົມຈິດໄດ້ມາປະເທດໄທ ຢູ່ກຸງເທບເນາະ ເປັນຄັ້ງແລກ ກໍຖືວ່າເປັນສິ່ງທີ່ດີທີ່ມີຄົນມີນ້ຳໃຈລ້ຽງອາຫານ ເຖິງມັນຊິເປັນຈານນ້ອຍໆ ແຕ່ມີນ້ຳໃຈອັນມະຫາສານ ພີ່ນ້ອງເອີຍ ດີໃຈອົກດີໃຈ ກໍແຊບ ກໍແຊບເດ້ພີ່ນ້ອງ ອາດຊິລາຄາປະມານ 100 ກວ່ານີ້ແຫຼະເນາະ 100 ກວ່ານີ້ແຫຼະ ແຕ່ກໍດີໃຈຫຼາຍທີ່ເພິ່ນໄດ້ລ້ຽງເຮົາ ແລ້ວກໍມີຄວາມສຸກ ເອີ້ນວ່າແບ່ງປັນນ້ຳໃຈ. ຕອນນີ້ບ່າວສົມຈິດກໍມາສູ້ຊີວິດພີ່ນ້ອງເອີຍ ມາສູ້ຊີວິດຢູ່ໃນເມືອງກຸງ ຫາງານທຳຄືກັນ ແຕ່ຍັງບໍ່ທັນໄດ້ງານພີ່ນ້ອງ ກໍເລີຍບ່າວສົມຈິດເຮັດຄລິບໄປນຳພີ່ນ້ອງເອີຍ. ສະນັ້ນແລ້ວ ພໍ່ແມ່ພີ່ນ້ອງທາງຝັ່ງໄທ ຝາກກົດໄລ ກົດແຊ ກົດຕິດຕາມ ແລ້ວກໍເປັນກຳລັງໃຈໃຫ້ບ່າວສົມຈິດເດີພີ່ນ້ອງເດີ. ອາໄສພໍ່ແມ່ພີ່ນ້ອງທາງຝັ່ງໄທ ທາງອີສານເຮົານີ້ແຫຼະ ເປັນກຳລັງໃຈ ບໍ່ວ່າຊິເປັນທາງຝັ່ງລາວກໍດີ ທາງຕ່າງປະເທດກໍດີ ທີ່ຕິດຕາມບ່າວສົມຈິດຢູ່ ກໍຝາກເປັນກຳລັງໃຈໃຫ້ບ່າວສົມຈິດແດ່ເດີ. ຝາກກົດໄລ ກົດແຊ ກົດຕິດຕາມ ເປັນກຳລັງໃຈໃຫ້ບ່າວສົມຈິດແດ່. ອັນນີ້ຄືອາໄສ FC ທຸກຄົນທີ່ເປັນກຳລັງໃຈໃຫ້ບ່າວສົມຈິດໃນການສູ້ຊີວິດ. ຖ້າບໍ່ມີທຸກຄົນເນາະ ບ່າວສົມຈິດບໍ່ຮູ້ວ່າຊິເຮັດຈັ່ງໃດ. ສະນັ້ນແລ້ວ ຝາກພໍ່ແມ່ພີ່ນ້ອງເຮົາເປັນກຳລັງໃຈນຳກັນເດີ ໃນການສູ້ຊີວິດ. ບ່າວສົມຈິດກໍອາໄສພໍ່ແມ່ພີ່ນ້ອງຫັ້ນແຫຼະເປັນກຳລັງໃຈ ເພາະວ່າບ່າວສົມຈິດກໍບໍ່ມີໃຜ ເອີ້ນວ່າມາສູ້ຊີວິດຢູ່ຄົນດຽວເນາະ ໂດດດ່ຽວດຽວດາຍ. ສະນັ້ນແລ້ວ ອາໄສພໍ່ແມ່ພີ່ນ້ອງທຸກຄົນທີ່ຕິດຕາມ ທັງແອັບແດງ ແອັບຟ້າ ແອັບດຳເນາະ. ສະນັ້ນແລ້ວ ຝາກໃຫ້ພໍ່ແມ່ພີ່ນ້ອງເຮົາ ແລ້ວກໍຂອບມຸກຂອບຄຸນຂອບໃຈພີ່ໆທີ່ເພິ່ນລ້ຽງອາຫານເດີ ໃຫ້ເພິ່ນມີຄວາມສຸກຄວາມຈະເລີນ. ສາທຸ.